ସତରେ ସଖୀ ମା ବାପାଙ୍କଠୁ ଆମେ ଅନୁମତି ନେଇ ଏଇ ପୁଷ୍ପ ଉଦ୍ୟାନକୁ ଆସିଛୁ। ସତରେ ସଖୀ କି ମନରେ ମଧ୍ୟ ସେ ପୁଷ୍ପ ଉଦ୍ୟାନ ଫଲ ଫୁଲେ ଭରି ଅଛି ଏଇ ପୁଷ୍ପ ଉଦ୍ୟାନ। ଏ ସଖୀ ଦେଖି ଆନନ୍ଦରେ କିଣି ନେଉଛି ମନକୁ ମୋହର। ସତରେ ସଖୀ ମୁଁ ବହୁତ ଖୁସି। এই সখী উদ্যান দিছে লাগুছি আপনার জুই যাইছে আমারি মালা কুসুম কাননরে গাউছি প্রেম গীত। জুই যাইছে আমারি মালা কুসুম কাননরে গাউছি প্রেম গীত। দুর্গেশ্বর একিরা দুর্গেশ্বর একিরা দেখো সখী দেখো উদ্যান ভিড়ে মন মোরা। লাগুছি
ପୁଷ୍ପରେ ଅଛି ଏଇ ପୁଷ୍ପ ଉଦ୍ୟାନ ମାଲୋ ସତରେ ସଖୀ ଆଜି ମୁଁ ବହୁତ ଖୁସି ମାଇ ମାଇ ମା ଆରେ ଆପା ସଖୀ ଏତେ ଆଉ ଖୁସି ହନି ମା କାହିଁକି ମୁଁ ତ ଦେଖୁଛି ଏ ପୁଷ୍ପ ଦିନକା ଆସିଲା ବେଳଠୁ ନା ତୁମେ ନା ମନେ ମନେ କେତେ ଯେ ସ୍ୱପ୍ନ ଦେଖିବାର ଆରମ୍ଭ କରିସାରିଲଣି ହଁ ଏ ସଖୀ ହାଲୋ ଏ ପୁଷ୍ପ ଉଦ୍ୟାନକୁ ଆସିବାରେ ସ୍ୱପ୍ନ ନେଲେ ସଖୀ এইটা হলো বাস্তবের সাক্ষী দাদা কিলো আরে ভৌণী হ্যালো বুঝাই দিয়া মা এই মো ফুলেকু তো হ্যাঁ ঠিক আছে ভৌণী আলে আপা ସଖିଲ ଅପାଲୋ ତମେ ନା ଦେଖିବାକୁ ବହୁତ ସୁନ୍ଦର ମା ଆଲେ ଆପା ଅପାଲୋ ସଖୀ ସେ ସୌନ୍ଦର୍ଯ୍ୟ ବିଷୟରେ ଆମେ ଚାରି ଭଉଣୀ ତୁମକୁ କଣ କହିବୁଲୋ ମତେ ତୁମକୁ ହଉ ଠିକ ଅଛି ଆଲେ ଆପା ମନ ଧ୍ୟାନ ଦେଇ ଶୁଣିବ ନା ତାହେଲେ ଶୁଣ ମ ନଦୀর পানি ঝলা মরা ঝরনা পানি ঝলা